हाय फ्रेंड्स, वेलकम टू बीबीएन स्टडी एंड रिसर्च सेंटर। ओआईएसएफ रो जो 4000 वैकेंसी आसीबार अछि ता विषय रे आज डिस्कस करिबा। ओडिशा इंडस्ट्रियल सिक्योरिटी फोर्स रो जो 4000 वैकेंसी आसीबार अछि जो सीएम विधानसभा रे कहिसंती ता विषय रे हम पूरा डिटेल्स से जानिबा कि केबे आसीबो एवं केते वैकेंसी उभय पुओ झील आसो और रिक्रुटमेंट प्रोसेस कौन ता पूर्व जो मैंने चैनल प्रथम थर विजिट करते निश्चय चैनल टी सब्सक्राइब करने एवं सांग मान सहित शेयर करेंगे। आपण गोटे सब्सक्राइब मो मोटिवेशन हे एमती गवर्नमेंट जॉब रिलेटेड वीडियो सहित इंटरेस्टिंग वीडियो बनवाई। आसतु डिटेल्स देखा। तो देखो ओआईएसएफ रिक्रुटमेंट किए करथिला स्टेट सिलेक्शन बोर्ड बा एसएसबी ओडिशा पुलिस करथिला कौन 2016 जो आसीथिला 1370 पोस्ट रिक्रुटमेंट पे एसएसबी बा स्टाफ सिलेक्शन बोर्ड करथिला। तो देखंतु आम एगुड़ा देखीदेवानी एगुड़ा तो आप जानिथिबे बाहरी के सरी जाइए। आम रूल फिजिकल देखीदेवा एवं फिजिकल मेजरमेंट फिजिकल एफिशिएंसी सेट कौन कौन थिला एवं एबे जो आसीबो कौन ए इवेंट गुड़ा हेबो कि बा आगु जो होता जमी फिजिकाल कर पिलाने पाइले एबे मध्य ताहा हेबो कि किंतु देखंतु रिटेनटा आपनको एबे कौन प्रथम रिटेन कर देछि किंतु फिजिकल बोधे सेम रहिबो। ए विषय पूरा डिटेल्स डिस्कस करिबा। द इंटीरियर upon the post control of the team and condition service shall be governed by the GN department GNPG department notification एतकी आपण के हा ग्रुप सी पोस्ट। तो प्रथम देखंतु एहा रजिस्ट्रेशन तो एबे पर्यंत जो माने रजिस्ट्रेशन कार्ड करना एबे भी समय अच्छी आपण माने कर दियंतु। जेबे रिक्रुटमेंट आसीबो तेबे जदि आपण माने बाहर करबे ताहले हा किछि लाभ नै किंतु आगुर जदि बाहर कर दैथिबे ताहले तार फायदा अछि बा लाभ अछि। एज लिमिट थिला 18 रु 23 वर्ष थिला। तापरे गवर्नमेंट रूल हिसाब एज रिलेक्शन भी थिला। क्वालिफिकेशन कहले आपन जस्ट मैट्रिक टी पास करथिबे तापरे हायर एजुकेशन जेते भी आपन कोन क्वालिफिकेशन दे पारिबे अदर क्वालिफिकेशन यह तो एमती किछि नै। तापर देखि देबा मेन पॉइंट फिजिकल मेजरमेंट टेस्ट। तो यहीटा जदि आपन को चेंज हेबार अछि जदि ओडिशा पुलिस देखंतु किछि ना किछि चेंज हिछि जदि एबे चेंज हेबार अछि ता रिक्रुटमेंट जेते बेले आसीबो ता प्रोसेस आपण माने समस्त जानि नेबे किंतु एहा जो 2016 रे आसीथिला तार विषय टिके भलो कर देखंतु। एगुडा आपण को सेम रहिबो फीमेल पई केते 47 पाखापाखि थाए पो पिला मन के 150 केते वेट टा होछि 55 केजी 50 केजी एहा सब सेम अछि। एगुडा जते अछि आपण को सब सेम। तो फिजिकल मेजरमेंट एंड फिजिकल एफिशिएंसी टेस्ट तो देखंतु फिजिकल मेजरमेंट कौन हाइट जो माने हाइट अधिका होते तांको बोनस मार्क 3 मार्क रो बोनस मार्क दोथिले जोटा 178 सेंटीमीटर अभव थिले तांको प्लस झियो पिला माने मध्ये एंती 165 रो जो माने अधिका थिले तांको 3 मार्क रो बोनस मार्क थिला। फिजिकल एफिशिएंसी टेस्ट केते 40 मार्क रो होथिला। देखो फॉर मेल कैंडिडेट केते आपण को तीनोटी रनिंग अछि 5 किलोमीटर 1600 मीटर 200 मीटर यह रनिंग अच्छी। देखो तो 1.6 किलोमीटर कवर 5 मिनट रे यह मध्य आपण को सेम रहिबो। तापर हाई जंप मध्य आपण को 3 थर चांस दिया जाबो ताहा मध्य सेम रहिबो। तापर देखंतु हाई जंप रे आपण को बोनस मार्क थिला। देखंतु एडी दे दिछि कोन हाई जंप केते फास्ट चांस से 3 मार्क सेकेंड चांस से 2 मार्क थर्ड चांस रे गोटे मार्क तापर 3 चांस पर जदि आपण क्वालिफाई करि न पाले ताहले डिस्क्वालिफाई किंतु एडी दे दिछि कोन 1.3 मीटर जे डेई पारिबो से 6 मार्क भी नहीं पारिबो नचेत सेठू रिटर्न आसिले आपण को 3 मार्क मिलबो नचेत आपण को 6 मार्क मिलबो। तापर 138 मीटर जदि से डेई देला आ 6 मार्क नेबा को चाहूची तो नहीं जीवो नचेत 8 मार्क पाई भी प्रयास करिवो। यह थिला आपण को बोनस मार्क ब्रॉड जंप।
ଏହା ମଧ୍ୟ ସେମ୍ ଆପଣଙ୍କ କେତେ ଏଠି ମଧ୍ୟ କ'ଣ ବୋନସ୍ ମାର୍କ ଆପଣଙ୍କ ଥିଲା। ରୋପ୍ କ୍ଲାଇମ୍ବିଂ, ଏହା ଦେଖନ୍ତୁ ମେନ୍ ସବୁଠୁ ହାର୍ଡ଼ ହେଉଛି କ'ଣ ରୋପ୍ କ୍ଲାଇମ୍ବିଂ, ରସି ଚଢ଼ିବା। ଯାହାର ରସି ହେଉନି ନିଶ୍ଚୟ ଚେଷ୍ଟା କରିବେ ଚଢ଼ିବା ପାଇଁ। ଏହା ମଧ୍ୟ 3 ଚାନ୍ସ ଯଦି ଅଛି ତାପରେ ଡିସ୍କ୍ୱାଲିଫାଏ। ତାପରେ ସୁଇମିଂରେ ଯେଉଁ 2016ରେ OISF ଆସିଥିଲା ଶେଷ ଥର ପାଇଁ, ସେଠି ସୁଇମିଂରେ ବହୁତ ପିଲା କଟିଥିଲେ। ସେଥିପାଇଁ ଯେଉଁମାନେ ସୁଇମିଂ ଜାଣିନାହାନ୍ତି ନିଜେ ଚେଷ୍ଟା କରନ୍ତୁ। ତାପରେ କ୍ରସ୍ କଣ୍ଟ୍ରି 5 କିଲୋମିଟର। କ୍ରସ୍ କଣ୍ଟ୍ରି ତ ଜାଣିଛନ୍ତି ସମସ୍ତେ ପାସ୍ କରିଦେବେ, କିନ୍ତୁ ପିଲା ଅଛନ୍ତି 5 କିଲୋମିଟର କ୍ରସ୍ କଣ୍ଟ୍ରି କ୍ୱାଲିଫାଏ କରିପାରୁନଥିଲେ। ତାପରେ ଫିଜିକାଲ୍ ଟେଷ୍ଟ ଫର୍ ଓମେନ୍ କାଟାଗୋରୀ। ଓମେନ୍ କାଟାଗୋରୀ 1.6 କିଲୋମିଟର ଅଛି, ଯେଉଁଟା 7 ମିନିଟ୍ 15 ସେକେଣ୍ଡ। ଏହା ସବୁ ସେମ୍ ରହିବ। ରନିଂ 200 ମିଟର ଅଛି କେତେ ଆପଣ ଝିଅମାନଙ୍କର 28 ସେକେଣ୍ଡରେ 200 ମିଟର, ଯେଉଁଟା 8 ମାର୍କ ଗ୍ରେସ୍ ମାର୍କ ବା ବୋନସ୍ ମାର୍କ ହିସାବରେ ଆପଣଙ୍କ ଧରାଯିବ। ବ୍ରଡ୍ ଜମ୍ପ କେତେ 2.75 ମିଟର 75 ମିଟର ଆପଣ ଏହା ମଧ୍ୟ 3 ଚାନ୍ସ ମିଳିବ। ସାଇକେଲିଂ, ଝିଅ ପିଲାମାନଙ୍କ ସାଇକେଲିଂ ଥିଲା, କିନ୍ତୁ ଏବେ ଯେଉଁ ରିକ୍ରୁଟମେଣ୍ଟ ଆସିବ ତାହା ଥିବ ନା ନଥିବ, ଏହା ଯେତେବେଳେ ରିକ୍ରୁଟମେଣ୍ଟ ପ୍ରୋସେସ୍ ବା ଆଡ଼ଭର୍ଟାଇଜମେଣ୍ଟ ରିକ୍ରୁଟମେଣ୍ଟ ଆସିବ ସେତେବେଳେ ପୁରା ଜଣାପଡ଼ିବ। ତାପରେ ଝିଅ ପିଲାମାନଙ୍କ ମଧ୍ୟ ସୁଇମିଂ ଥିଲା। ଡ୍ରାଇଭିଂ ଟେଷ୍ଟ ତ ହେଭି ଯେଉଁମାନଙ୍କର, ଏହା ମଧ୍ୟ ଆପଣଙ୍କ ବୋନସ୍ ମାର୍କରେ ଗଣାଯାଉଥିଲା। ଯାହାର ଡ୍ରାଇଭିଂ ଟେଷ୍ଟ ଥିଲା ହେଭି ବାଲା ଟେଷ୍ଟ କରୁଥିଲେ ଏବଂ ମାର୍କ ମଧ୍ୟ ପାଉଥିଲେ। ତାପରେ ଏଜୁକେସନ୍ ଆଚିଭମେଣ୍ଟ ଆୱାର୍ଡ଼, ତ ଦେଖନ୍ତୁ ଏଠି ମଧ୍ୟ ଆପଣଙ୍କ ବୋନସ୍ ମାର୍କ ଥିଲା। ମେଟ୍ରିକୁଲେସନ୍ରେ ଯେଉଁମାନେ 60ରୁ ଏଭର୍ 7 ମାର୍କ, ତାପରେ 51ରୁ 60% 4 ମାର୍କ, 41ରୁ 50% 2 ମାର୍କ, ଏମିତି କହିକରି ଆପଣଙ୍କ ବୋନସ୍ ମାର୍କ ପ୍ରାୟ ବୋନସ୍ ମାର୍କ ଥିଲା, ଯାହାଦ୍ୱାରା କି ସମସ୍ତେ ପାଇଯାଇଥିଲେ। ଯେଉଁମାନେ ମାର୍କରେ ବି ଯେଉଁମାନେ ଭଲ ଭଲ ସାର୍ଟିଫିକେଟ୍ NCC ସାର୍ଟିଫିକେଟ୍ ରଖିଥିଲେ ସେମାନେ ମଧ୍ୟ ବୋନସ୍ ମାର୍କ ସାହାଯ୍ୟରେ ମାନେ ପାଇଯାଉଥିଲେ। କିନ୍ତୁ ଦେଖନ୍ତୁ ରିଟିନ୍ କେତେ 25 ମାର୍କର ରିଟିନ୍ ହେଇଥିଲା, ଜଷ୍ଟ 25 ମାର୍କର ଆପଣଙ୍କ ରିଟିନ୍ ହେଇଥିଲା। ସେଥିପାଇଁ ଏବେ ପ୍ରଥମେ ରୁଲ୍ ରେଗୁଲେସନ୍ ଚେଞ୍ଜ ହେଇଯାଇଛି। କେତେ ଆପଣଙ୍କ 100 ମାର୍କର ରିଟିନ୍ ଦେବେ, ତାପରେ ଫିଜିକାଲ୍ ଦେବେ, ତାପରେ ମେଡ଼ିକାଲ୍ ଦେବେ, ତାପରେ ସାର୍ଟିଫିକେଟ୍ ଭେରିଫିକେସନ୍। ଯଦି OISFରେ ସେଇ ରୁଲ୍ ନହେଇକରି ପୁରୁଣା ରୁଲ୍ ହିସାବରେ ଯଦି ଆସେ ତାହେଲେ ଏମିତି ପ୍ରିପେୟାର ହେବେ ପିଲାମାନେ। ଏହା ଯେମିତି ଅଛି ସେମିତି ହିଁ ପ୍ରିପେୟାର ହେବେ, ଯାହାଦ୍ୱାରା କି ଆଗକୁ OISFର 4000 ଭ୍ୟାକେନ୍ସି ଆସିବାକୁ ଯାଉଛି। ତାପରେ ଓଡ଼ିଶା ପୁଲିସର ଦେଖନ୍ତୁ OCP IRB ତାହା ମଧ୍ୟ 3000 ଭ୍ୟାକେନ୍ସି 100 ଦିନ ମଧ୍ୟରେ ପୂରଣ ହେବ କହିକରି ମୋହନ ସରକାର ଡିକ୍ଲେୟାର କରିଛନ୍ତି। ତାହା ପାଇଁ ମଧ୍ୟ ଏବେଠୁ ପ୍ରିପେୟାର ହେଇଯାଆନ୍ତୁ। ଆଉ ଯେଉଁମାନେ ଫରେଷ୍ଟ ଗାର୍ଡ଼ ଦେଇଥିଲେ କ୍ୱାଲିଫିକେସନ୍ ହେଇଥିଲେ ତା ବା ନେକ୍ସଟ ଆପଣଙ୍କ ଫିଜିକାଲ୍ ପାଇଁ କ୍ୱାଲିଫିକେସନ୍ ହେଇଛନ୍ତି, କଂଗ୍ରାଚୁଲେସନ୍ ସମସ୍ତଙ୍କୁ। ତାପରେ ଦେଖନ୍ତୁ ବିଭିନ୍ନ ଇଏରେ ବହୁତ ବୋନସ୍ ମାର୍କ ଥିଲା, ଯାହା ଏବେ ଯଦି OISF ରୁଲ୍ ରେଗୁଲେସନ୍ ଆସେ ତାହେଲେ ଜଣାପଡ଼ିବ। ଯଦି ଏହି PDFଟି ପାଇବାକୁ ଚାହୁଁଛନ୍ତି ତାହେଲେ ଆପଣ କ'ଣ ଟେଲିଗ୍ରାମ କିମ୍ବା ହ୍ୱାଟ୍ସଆପ୍ ଗ୍ରୁପ୍ ଜଏନ୍ କରନ୍ତୁ। ଟେଲିଗ୍ରାମ ଲିଙ୍କ୍ ବା ହ୍ୱାଟ୍ସଆପ୍ ଗ୍ରୁପ୍ ଲିଙ୍କ୍ ଡେସ୍କ୍ରିପ୍ସନ୍ ଦେଇଦେବି, ସେଠୁ ମଧ୍ୟ ମୁଁ ଏହା ଛାଡ଼ିଦେବି। ତ ନିଶ୍ଚୟ ଜଏନ୍ ହେବେ ଏବଂ ଏହି PDFଟି ପାଇବେ। ଆଉ ବିଶେଷ କିଛି ନଥିଲା ପିଲାମାନେ ଏହି OISF ବିଷୟରେ ଇନଫର୍ମେସନ୍। ଯଦି ଅନ୍ୟ କିଛି ଇନଫର୍ମେସନ୍ ଆସେ ମୁଁ ଭିଡ଼ିଓ ମାଧ୍ୟମରେ ବା ଟେଲିଗ୍ରାମ ମାଧ୍ୟମରେ ଯେଉଁ ସର୍ଟ ନୋଟିସ୍ ଗୁଡ଼ା ଆସୁଛି ତାହାକୁ ମୁଁ ଆପଣଙ୍କୁ ଦେଇଦେବି ବା ଟେଲିଗ୍ରାମ ଗ୍ରୁପ୍ରେ ଛାଡ଼ିଦେବି। ତ ନିଶ୍ଚୟ ଟେଲିଗ୍ରାମ କିମ୍ବା ହ୍ୱାଟ୍ସଆପ୍ ଗ୍ରୁପ୍ ଜଏନ୍ କରନ୍ତୁ ଏବଂ ବିଭିନ୍ନ ଅପଡ଼େଟ୍ ବିଭିନ୍ନ ସମୟରେ ପାଇପାରିବେ। ଏହି ଇନଫର୍ମେସନ୍ଟି କେମିତି ଲାଗିଲା ନିଶ୍ଚିତ କମେଣ୍ଟ ମାଧ୍ୟମରେ ଜଣାଇବେ ଏବଂ ଭଲ ଲାଗିଥିଲେ ଚ୍ୟାନେଲଟି ସବସ୍କ୍ରାଇବ୍ କରିବା ସହ ସାଙ୍ଗମାନଙ୍କ ସହିତ ସେୟାର କରିବେ। ଥ୍ୟାଙ୍କ ୟୁ, ଥ୍ୟାଙ୍କସ୍ ଫର୍ ୱାଚିଂ।